ܪܒܝ ܕܡܪܢ ܩܘܪܝܩܘܣ ܡܢ ܡܬܐ ܕܛܠܦܝܕܐ ܢܘܟܝܐ. ܐܘܐ ܝܘܡܐ ܡܪܢܝܐ ܝܠܗ ܩܐ ܡܬܐ ܕܢܘܟܝܐ. ܒܩܝܡܚ ܘܓܒܘܬܐ ܕܫܗܪܐ ܕܡܪܝ ܩܘܪܝܩܘܣ، ܨܠܘܬܐ ܚܝܠܢܐ ܥܛܪ ܟܠܗ ܡܠܬܢ. ܘܗܡ ܗܕܐ ܕܘܟܪܢܐ ܕܩܕܝܫܢ ܡܪܝ ܝܘܣܦ ܚܢܢܝܫܘܥ، ܢܛܪܘܟܘܢ جميعاً. طبعاً ܒܩܝܡܚ ܘܓܒܘܬܐ على عادات ܐܒܗܬܢ ܘܒܒܘܢܘܬܢ ܩܝܡܝ ܗܘܘ ܒܗܝ مناسبة. ܘܐܘܦ ܝܘܚ ܒܨܘܪܐ ܐܝܢܐ ܐܢܫܢ ܘܡܠܬܐ ܕܛܠܦܝܕܐ ܓܘ ܐܬܪ̈ܘܬܐ ܕܓܪܝܒܘܬܐ ܡܗܝܘܪܢ ܝܢܐ ܪܒܐ ܒܕܐܝܐ مناسبة. ܘܐܝܬܠܢ ܐܝܩܪܐ ܐܒܘ ܘܗܡܫܐ ܒܠܘ ܘܡܬܚܡܢܬܘ ܠܡܬܐ ܕܛܠܦܝܕܐ ܢܘܟܝܐ ܝܠܗ. ܘܐܝܬܠܢ ܐܝܩܪܐ ܐܒܘ ܪܒܐ ܪܒܐ، ܘܐܠܗܐ ܡܢܬܐ ܡܢܗ. ܘܐܢܐ ܬܪܝ ܩܕܝܫ̈ܐ ܢܛܪܝ ܠܗܘܢ، لأنه ܐܢ ܠܐ ܗܘܝܐ ܗܘܐ ܡܗܝܪܬܐ ܕܐܢܝ ܡܢܢ ܒܠܟܐ ܠܐ ܩܝܡܚ ܒܘܓܒܘܬܐ ܐܝܟ ܕܝܚ ܐܕܝܐ ܒܩܝܡܐ ܒܘܓܒܘܬܐ ܕܐܢܐ ܬܪܝ ܩܕܝܫ̈ܐ. ܘܐܝܬܠܢ ܗܝܒܝ وعلى أمل ܝܘܚ إنه ولو زيارات ܕܐܬܐ ܠܢ ܐܢܐ ܐܚܘܢܘܬܢ ܘܚܬܘܬܢ ܓܘ ܐܬܪ̈ܘܬܐ ܕܓܪܝܒܘܬܐ، لأنه ܡܬܐ ܕܢܘܟܝܐ ܐܘ ܡܬܘܬܐ ܕܚܒܘܪ ܓܪܓ ܠܐ ܦܝܫܝ ܡܘܢܫܝܐ. ܘܠܐ ܝܢܐ ܡܘܢܫܝܐ، ܐܢܐ ܐܝܬܠܝ ܐܝܩܪܐ ܒܘ ܪܒܐ ܪܒܐ، على طول على تواصل ܝܘܚ ܡܢܗ، ܘܪܒܐ ܝܢܐ ܒܐܟܠܐ ܚܡܐ ܕܕܝܪܬܐ ܕܠܐܟܐ ܘܡܢܬܝܬܐ ܕܟܡܦܐ، ܝܥܢܝ ܠܐ ܫܒܩܝ ܠܗܘܢ ܦܝܫܝ ܗܕܟܐ ܒܛܝܠܐ ܐܘ ܣܦܝܩܐ ܡܢ ܡܠܬ. إن شاء الله ܐܝܬܠܢ ܗܝܒܝ ܒܬܪ ܕܪܣܝ ܐܚܘܠܬܐ ܕܐܬܪܢ، ܐܝܬܠܢ ܗܝܒܝ ܒܕܥܪܝ ܐܝܟ ܕܐܡܝܪܢ، إما بشكل دائم أو بشكل زيارات. ܘܐܠܗܐ ܡܢܬܐ ܡܢܗ ܘܢܛܪܗ ܓܘ ܟܠܗ ܐܬܪ̈ܘܬܐ ܕܓܪܝܒܘܬܐ، ܐܘܣܬܪܠܝܐ، ܣܘܝܕ، ܐܠܡܢܝܐ، ܐܡܪܝܟܐ، ܟܢܕܐ. ܐܝܩܪܢ ܐܒܘ ܪܒܐ ܓܘܪܐ ܝܠܗ. ܘܐܚܢܝ ܒܫܩܠܚ، ܐܝܟ ܕܐܡܪܝ، ܚܝܠܐ ܘܚܠܡܢܐ ܡܢܗ ܕܝܢܐ ܕܝܚ ܡܨܝܐ ܕܦܠܚܚ ܗܘܢܐ ܦܠܚܢ̈ܐ. ܗܘܐ ܒܣܝܡܐ ܪܒܐ ܪܒܐ ܘܛܥܢܢܐ ܚܡܝܢܬܚ ܡܢܗ، ولو ܘܓܒܘܬܗ ܝܠܗ، ܐܝܢܐ ܐܝܟ ܕܐܡܪܝ كلمة شكر لابد أن تقال. ܫܠܡܐ ܠܘܟܘܢ ܟܠܘܟܘܢ، ܕܐܟܝ ܝܬܘܢ؟ ܗܕܟ ܓܘ ܟܡܦܐ ܕܢܘܟܝܐ، ܓܘ ܕܘܟܪܢܐ ܕܡܪܝ ܩܘܪܝܩܘܣ ܘܡܪܝ ܝܘܣܦ. ܘܐܠܗܐ ܪܚܩܢ ܐܘܐ ܡܪܥܐ ܡܢ ܟܠܝܗܝ ܣܘܪ̈ܝܐ ܕܝܢ ܕܝܠܗ ܦܠܝܛܐ ܠܒܪܐ. ܘܐܠܗܐ ܚܡܐ ܠܘܟܘܢ ܟܠ ܕܘܟܐ ܕܝܬܘܢ ܟܠܘܟܘܢ، ܒܚܝܠܐ ܕܐܠܗܐ ܘܒܚܝܠܐ ܕܐܢܝ ܩܕܝܫ̈ܐ ܕܝܘܚ ܓܘ ܕܐܗܐ ܥܘܡܪܐ ܕܢܘܟܝܐ. ܘܐܠܗܐ ܪܚܩܢܘܟܘܢ ܟܠ ܡܢܕܝ، ܘܐܠܗܐ ܡܢܬܐ ܡܢܘܟܘܢ ܟܠ ܕܘܟܐ ܕܝܬܘܢ ܘܡܢܢ. ܒܣܝܡܐ ܪܒܐ. ܐܕܝܘܡ ܐܬܐ ܠܝ ܫܠܡܐ ܠܘܟܘܢ ܟܠܘܟܘܢ ܕܝܬܘܢ ܒܕܘܢܝܐ. ܐܠܗܐ ܢܛܪܘܟܘܢ ܐܘ ܡܪܝ ܩܘܪܝܩܘܣ، ܐܘܚ ܓܘ ܟܡܦܐ ܕܡܪܝ ܩܘܪܝܩܘܣ ܢܘܟܝܐ، ܘܡܪܝ ܝܘܣܦ ܛܘܒܢܐ، ܘܐܠܗܐ ܢܛܪܘܟܘܢ ܘܫܩܠ ܠܗ ܐܘܐ ܡܪܥܐ ܥܡ ܟܠܘܟܘܢ ܒܚܝܠܐ ܕܐܠܗܐ، ܘܡܪܝ ܝܘܣܦ ܓܘܪܝܘ ܗܘܝܢ. ܐܝܟ ܕܝ ܡܘܦܪܚܐ ܩܡܨܐ، ܗܕܟ ܡܦܪܚ ܠܗ ܐܘܐ ܡܪܥܐ ܡܢܘܟܘܢ، ܘܒܚܝܠܐ ܕܐܠܗܐ ܘܐܢܝ ܩܕܝܫ̈ܐ ܘܐܝ ܡܪܬܝ ܡܪܝܡ ܘܟܠܗ ܩܕܝܫ̈ܐ ܕܓܘ ܣܘܪܬ. ܘܐܠܗܐ ܡܢܬܐ ܡܢܘܟܘܢ، ܐܠܗܐ ܝܗܒܠܘܟܘܢ ܚܝ̈ܐ ܝܪ̈ܝܟܐ، ܘܐܠܗܐ ܢܛܪܘܟܘܢ ܟܠ ܕܘܟܐ ܕܝܬܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܐܚܬܘܢ ܡܓܪܫܢ تصوير، ܘܐܠܗܐ ܡܢܬܐ ܡܢܘܟܘܢ.